ଶ୍ରୀ ହରି। ଆଚ୍ଛା। ଆହା। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ହରି ହେ। ହେ କୃଷ୍ଣ କୁଳରକ୍ଷଣಂ ଯଦୁପତି ଦ୍ୱାରାବତୀବାସିନಂ, ହେ ରୁକ୍ମିଣୀ ଦ୍ୱିଜକନ୍ୟ କାମନହରಂ, ହେ ପଣ୍ଡୁପୁତ୍ର ପ୍ରିୟಂ। ଆଚ୍ଛା। ହେ ଧର୍ମସ୍ୟ ଅବତାର, ହେ ଦୀନମଣ ଯଜ୍ଞ ରକ୍ଷା ପ୍ରଭୁ, ଭକ୍ତାନାଂ ପ୍ରୀତି କାରଣଂ ପ୍ରୀତି ଭବಂ। ଆଚ୍ଛା, ଆଚ୍ଛା। ହେ ମାୟାଧର, ହେ ଶ୍ରୁତିଧର ପ୍ରଭୁ ରଙ୍ଗାଧର, ଶ୍ରୀଧର ଗୋବର୍ଦ୍ଧନ ଧାରୀ ଗୋକୁଳଧର। ଆହା। ହେ ଗୋଳକ ଲୀଳାଧର ନାନା ବର୍ଣ୍ଣଧର ସୁରଙ୍ଗଧର ଦନ୍ତାଗ୍ରଭୂତିଧର ବଂଶୀଧର ଗୋପିକା ମନୋହର। ତ୍ରାହି ତ୍ୱମେବ ପ୍ରଭୁ। ସତ୍ୟ ଧତ୍ତ କୁଲେ ଧନତା ମଥନ ସୂର୍ଯ୍ୟେନ୍ଦୁଭି କେଶରୀ ତ୍ରୟୋଦୟା ଦଶ କନ୍ଧର କନ୍ଧରାମାଭିରାମ କୃତି। ଆଚ୍ଛା, ଆଚ୍ଛା। ଗୋପାଳୟଂ ପ୍ରୀତିପାଳୟଂ ବ୍ରଜ ପ୍ରିୟ ହରା ହରି ଦ୍ୱାପରେ ଗୌରାଙ୍ଗ ପ୍ରିୟ କୀର୍ତ୍ତନ୍ୟମ ହେ। କଳିଯୁଗେ କୃଷ୍ଣಂ ଶଚୀନନ୍ଦନಂ। କଙ୍କାଳୀ କାଳ ରୂପା କଳ କଳ ସହିତା ଭୈରବୀ ଭୀମା ରୂପା ରୁଦ୍ରମ ରୁଦ୍ରମ ସଂହିତା ହନ ହନ ଦହନ ପ୍ରେମ ଭୂମି ବିହନ୍ତି ତମ୍। ଆଚ୍ଛା। କାଳିକାଖ୍ୟାନ ସୀତಂ ହୃଦୟେ କାଳକେତିମା। କାଳୀ କାଳୀ ନମୋ ନମୋ। ହରି ହେ ତା ନାରୀ ତାରି ତାରି ନାରୀ ନାନା, ତା ନାରୀ ତାରି ନାରୀ ତାରି ନାନା। ତାରି ତାରି ନାରୀ ତାରି ନାରୀ ନା। ତାରି ତାରି ନାରୀ ତାରି ନାରୀ ନା। ତା ନାରୀ ତାରି ନାରୀ ତାରି ନାନା, ତା ନାରୀ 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 ନା। ତାରି ନାରୀ ନାନା, ତା ନାରୀ ନାରୀ ନା, ତାରି ନାନା, ତାରି ନାନା ହେ। ତାରି ତାରି ନାରୀ ତାରି ନାନା, ତାରି ନାନା ହେ। ଜୟ କୃଷ୍ଣ ହେ ନନ୍ଦନ ନନ୍ଦନ, ଆର୍ ଗୋପିକା ମେନିଆ ମନୋରଞ୍ଜନ। ଆହେ ରାଧା ପ୍ରାଣବନ୍ଧୁ ମୁରଲୀଧରା, ଆହେ ରାଧା ପ୍ରାଣବନ୍ଧୁ ମୁରଲୀଧରା। ଦୀନ ଜନ ବନ୍ଧୁ ଦୁଃଖ ପାଶୋରା ରଙ୍ଗିଆ ମନମୋହନ। ଆହେ ଇନ୍ଦ୍ର ଦର୍ପ ହାରି ଦେବ ଦୟିତାରୀ ନାରାୟଣ ନାରାୟଣ ହେ। ହରିଗିରି ଗୋବର୍ଦ୍ଧନ ଧାରୀ ଦୀନବନ୍ଧୁ ହେ। ହରି ହେ ଜୟ ଶ୍ରୀ ଜୟ ଗୋବିନ୍ଦ ଗୋବିନ୍ଦ, ଆର୍ ଦୀନ ଜନ ବନ୍ଧୁ ପରମାନନ୍ଦ। ଆଚ୍ଛା। ଆନନ୍ଦ କନ୍ଦ ଗୋପୀଜନ ବନ୍ଧୁ। ଆହେ ଆନନ୍ଦ କନ୍ଦ ଗୋପୀଜନ ବନ୍ଧୁ। ଆର୍ ବନ୍ଧୁ ନହିଳେ ଭାସି ଗଳି ସିନ୍ଧୁ ଯେ ସିନ୍ଧୁ ତନୟାଧିପତି। ପତିତ ତୋ ପଦେ ସ୍ମରଣ ପଶୁଛି ଦୀନବନ୍ଧୁ, ଦୀନବନ୍ଧୁ ହେ। ବନ୍ଧୁ ଦିଅ ମତେ ଗତି ମୁକ୍ତି ଦୀନବନ୍ଧୁ ହେ। ବାବୁରେ ଦେବେନ। ହଁ, ହଁ। ଆଜି ସର୍ବପ୍ରଥମରେ କାହାକେ ଡାକ ଦେଲା, ମା ଡାକଟା ଶୁନବେ କେହେନି ନା। ନାଇଁ ନା। ମାର ଯେ ଖୁତକୁଡ଼ା। ବାପର ଯେ ସୁନାମୁଡ଼ା ବଲା। ମା ଜାନସି ଝିଅର କଥା। ବାପ ଜାନସି ପୁଅର କଥା। ବାବୁରେ। ହଁ, ହଁ। ତ ମା ଆମର ଡାକ ଶୁନବେ। ହଁ, ହଁ। ତେଣୁକରି ମାଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡ଼ବା। ବେଶ, ବେଶ। ବାବୁରେ। ହଁ, ହଁ। ଯେତେ ବି ମୋର ଆଜ୍ଞାମାନେ ଆସିକରି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ହଁ। ତାହେଲେ ସେ ମାଙ୍କର ଚରଣାରବିନ୍ଦରେ ଆମେ ସେବା କରି ଯିବା ଆଗକେ ପଡ଼ବା। ବେଶ, ବେଶ। ଆରେ ଜୟ ଦୁର୍ଗେ ଗୋ ଦୁର୍ଗତି ନାଶିନୀ, ଆରେ ମହିଷାସୁର ନାଶିନୀ ଜନନୀ। ଜୟ ଦୁର୍ଗେ ଗୋ ଦୁର୍ଗତି ନାଶିନୀ, ଆରେ ମହିଷାସୁର ନାଶିନୀ ଜନନୀ। ଆଚ୍ଛା। ମାଗୋ ଲାଲ ଜର ଜର ସିନ୍ଦୁର ଚିତା। ମାର ଆଲତି ବେଲେ ପକାବ। ମାଗୋ ଲାଲ ଜର ଜର ସିନ୍ଦୁର ଚିତା। କାଳୀ କଙ୍କାଳୀ ଅଭୟ ଅମ୍ବିକା ମା ଜୟ ମା ହର ଭବାନୀ। ଆରେ ନାମ ବହିଅଛୁ ଶିବାନୀ ରୁଦ୍ରାଣୀ ଭବାନୀ ଗୋ ଭବାନୀ। ଆରେ ନାମ ବହିଅଛୁ ଶିବାନୀ ଭଦ୍ରାଣୀ ରମାନୀ ଗୋ ଶିବାନୀ। ଆଚ୍ଛା। ମାଗୋ ଘେନା କର ମର୍ଦଗିନୀ ଗୋ ଭବାନୀ। ମାଗୋ ତୁ ସେହି ଶାରଳା ବିଜୁଳି ରୂପ, ଆର ଅଭୟ ମୂରତି ତୋର ବାନା ରଖ। ତୁ ସେହି ଶାରଳା ବିଜୁଳି ରୂପ, ଆର ଅଭୟ ମୂରତି ତୋର ବାନା ରଖ। ଆରେ ଡାକୁ ଅଛି ବାରେ ମୁଇଁ ମୂରୁଖ। ମାଗୋ ଡାକୁ ଅଛି ବାରେ ମୁଇଁ ମୂରୁଖ। ଡାକୁ ଅଛି ଆଜି ମୁଇଁ ମୂରୁଖ ମା ଭାସି ଗଲି ଭବ ଅଳେ। ଇ ସଭା ସମୁଦ୍ରରୁ ଭବ ପାରିବାରୁ ଭଗବତୀ, ଭଗବତୀ ଗୋ। ଭାବେ କରିବୁ ମତେ ମୁକତି ଭଗବତୀ ଗୋ। ଆର୍ ଭଗବତୀ ଗୋ ଭାବେ ଭାବେ ଥିବୁ, ଆର୍ ଭାବିଲା ପଦ ମା ବତାଇ ଦେବୁ। ଆର୍ ଭଗବତୀ ଗୋ ଭାବେ ଭାବେ ଥିବୁ, ଆର୍ ଭାବିଲା ପଦ ମା ବତାଇ ଦେବୁ। ଆଚ୍ଛା। ମାଗୋ ଭାବି ଭାବି ପଦ ଶାରଳା ଦାସ। ମାଗୋ ଭାବି ଭାବି ପଦ ଶାରଳା ଦାସ। ଆର୍ ଭାରତ କାହାଣୀ କଳେ ପ୍ରକାଶ ମା ଭବେ ଉଡ଼ାଇଲୁ ଯଶ। ଆଜି ସେହିପରି ଦୟା ଗୋ କର ମା ଭୟା। ଆଜି ସେହିପରି ଦୟା ମା ଆର୍ କର ଗୋ ଭୟା। ସୁରେଶ୍ୱରୀ ଗୋ ମୋର, ମାହେଶ୍ୱରୀ ଗୋ ମା, ଦକ୍ଷିଣ କାଳୀ ଗୋ ମୋର, କୋଧନ ବୁଢ଼ୀଟା ବିପିନର ଭିଳାସ। ସୁରେଶ୍ୱରୀ ଗୋ ମୋର, ମାହେଶ୍ୱରୀ ଗୋ ମା, କୋଧନ ବୁଢ଼ୀ ଗୋ ଇଟା ବିପିନର ଭିଳାସ। ବାବୁରେ, କବି 12 ସ୍କନ୍ଧ ଭାଗବତ ଏକାଦଶ ସ୍କନ୍ଧରେ ଏକ ପଦ ଲେଖିଲେ। କାଁ ବୋଇଲେ? ଭକ୍ତିରେ ପ୍ରୀତି ନାହିଁ ଯାର, ସେ କେଣେ ପାଇବ ମୋ ପରବାର। ବାବୁରେ। ହଁ, ହଁ। ଯଦି ଭକ୍ତି ନି ଥିବା ଶିବ ମନ୍ଦିରକେ 100ଟା ନଡ଼ିଆ ଧରିକରି ଗଲେ ବି, ହଁ। କେତେବେଲେ ଶିବ ବାବା ନାଇଁ ଶୁନନ୍। ନାଇଁ ଶୁନନ୍। ତେଣୁକରି ହଁ, ହଁ। ଭକ୍ତି ସ୍ୱରୂପିଣଂ ଭଗବାନ। ବାସ୍, ବାସ୍। ତେଣୁକରି କବି ଏକ ପଦ ଲେଖିଛନ୍। କାଁ ବୋଲେ? ସତ୍ୟ ଧର୍ମରତାଃ ନିତ୍ୟଂ ତୀର୍ଥାନାଂ ଶ୍ରେୟଃ। ଆଚ୍ଛା। ନମନ୍ତି ଦେବତାଃ ସର୍ବେ ସତ୍ୟଂ ସତ୍ୟେ ପରଂ ନରାଃ। ହଁ, ହଁ, ହଁ। ଯଦି ସତ୍ୟ ଭକ୍ତିରେ ଭଗବାନଙ୍କୁ ସ୍ମରଣ କଲେ, ଆଚ୍ଛା, ଆଚ୍ଛା। ଇନେ ଭଗବାନକେ ଯଦି ଖୁଟାଟେ ଗାଡ଼ିକରି ପୂଜା କର୍ମା ବୋଇଲେ ବି ଇନେ ଭଗବାନ ଶୁନବେ। ବାସ୍, ବାସ୍। ବାବୁରେ, ହଁ, ହଁ। ତେଣୁକରି ସେ ମାଙ୍କର ଚରଣାରବିନ୍ଦରେ, ଆଚ୍ଛା, ଆମେ ସେବା କରି ଆଗକେ ଯିବାକେ ପଡ଼ବା। ହଁ, ହଁ। କେନ୍ତା ବାଟରେ ଯିମା? ଧୀରେ ଧୀରେ। ମାତା ଆଦି ଶକ୍ତି ମହେଶ୍ୱରୀ ଗୋ। ମାତା ଆଦି ଶକ୍ତି ମହେଶ୍ୱରୀ ମା। ଆଚ୍ଛା। ତୋର ଗମ୍ଭୀରା ରୁଆ ବାହାରି ବାହାରି। ବାବୁରେ, ମାର ଆଗେ ଛୁଆ କାନ୍ଦିକିରି ଡାକୁଛେ। ମାତା ଆଦି ଶକ୍ତି ମହେଶ୍ୱରୀ ଗୋ। ମାତା ଆଦି ଶକ୍ତି ମହେଶ୍ୱରୀ ମା। ତୋର ଗମ୍ଭୀରା ରୁଆ ବାହାରି ବାହାରି ମା। ଗମ୍ଭୀରା ରୁଆ ବାହାରି ବାହାରି। ଆ ନୁହେଁ କା ତୁଇ ସେ ମଙ୍ଗଳା, ମୋର ବେଳକେ କହୁଛୁ ହେଲା। ନୁହେଁ କା ତୁଇ ମାହେଶ୍ୱରୀ, ମୋର ବେଳକେ କହୁଛୁ ଖାଲି। ଆର ନୁହେଁ କା ତୁଇ ମଙ୍ଗଳା, ମୋର ବେଳକେ କରୁଛୁ ହେଳା। ନୁହେଁ କା ତୁଇ ମାହେଶ୍ୱରୀ, ମୋର ବେଳକେ କରୁଛୁ ଖାଲି। କୁଡ଼ିରାକେ ପଶେ ହାତ ପାରି ଗୋ। କୁଡ଼ିରାକେ ପଶେ ହାତ ପାରି ମା। ତୋର ଗମ୍ଭୀରା ରୁଆ ବାହାରି ବାହାରି। ଗମ୍ଭୀରା ରୁଆ ବାହାରି ବାହାରି ମା। ଗମ୍ଭୀରା ରୁଆ ବାହାରି। ବାବୁରେ, ସଖା, ଆରେ ମା କାନୁ ଜାନସି ପୁଅର ବେଦନା। ଅଲଗା କେ ଜାନବା? ମାର ଯେ ଖୁତକୁଣା। ବାବୁରେ, ଆରେ ଯଦି ମା ଯଦି ନି ଖାଉଥିବୁ ନିଜର ଛୁଆକେ ବେଲେ, ଆରେ ପୁଅ ଖୁଏଇଦେମି, ଆମର ଗେହ୍ଲା ଖୁଏଇଦେମି, ଆମର ସୁନା ଖୁଏଇଦେମି ବୋଲା। ହଁ, ହଁ। ବଲବା। ହଁ। ତେଣୁକରି କବି ଏକ ପଦ ଲେଖିଛନ୍। କାଁ ବୋଲେ? ମାତୃଭୂମି ମାତୃଭାଷାରେ ମମତା ଯା ହୃଦୟ ଜନମି ନାହିଁ। ହଁ, ହଁ। ତାକୁ ଯଦି ଜ୍ଞାନୀ ଗଣରେ ଗଣିବ, ଜ୍ଞାନୀ ହିଁ ରହିବେ କାହିଁ? ଅଜ୍ଞାନୀ କାହିଁ? ଯେ ମାତୃଗର୍ଭ ଜ୍ଞାନ ନି ଜାନି ରେ, ହଁ, ହଁ। ଯେ ମାତୃଗର୍ଭର ଲାଙ୍ଗୁଏଜ ନି ଜାନି, ବାସ୍, ବାସ୍। ତାହାକେ ଯଦି ଜ୍ଞାନୀଟେ ବଲମା ବୋଇଲେ, ହଁ। ସେ ଜ୍ଞାନୀ ହେଇପାରବା କାଏଁ? ନାଇଁ ହେଇପାରେ। ଏଁ? ନାଇଁ ହେଇପାରେ। ବାବୁରେ, ହଁ, ହଁ। ଆଗ ତୁଇ ଯଦି ଦୟା ନାଇଁ କରବୁ ଓ ଭୟା, ମହତ ଯିବା ଆମର ସରି। ହିନମାନେ ଯଦି ପକାବାର ଥିଲା ମା, ମତେ ଡାକି ଆନଲୁ କାଁ କରି? ତୁଇ ଯଦି ଦୟା ନାଇଁ କରବୁ ଓ ଭୟା, ମହତ ଯିବା ଆମର ସରି ମା। ହିନମାନେ ଯଦି ପକାବାର ଥିଲା ମା, ମତେ ଡାକି ଆନଲୁ କାଁ କରି? ଡାକୁଛେଁ ମୁଇଁ ତତେ ମୁଡ଼ିଆ ମାରି ଗୋ। ଡାକୁଛେଁ ମୁଇଁ ତତେ ମୁଡ଼ିଆ ମାରି ମା। ତୋର ଗମ୍ଭୀରା ରୁଆ ବାହାରି ବାହାରି। ଗମ୍ଭୀରା ରୁଆ ବାହାରି ବାହାରି ମା, ବାହାରି। ବାବୁରେ, ଆରେ ଗାଁକୁଲିଆ ଛୁଆ ଯଦି କାନ୍ଦୁଥିବା, ମାର ଜୀବନ ସହି ନାଇଁ ପାରେ। ନାଇଁ ପାରେ। ଆରେ ଛୁଆ କାନ୍ଦୁଥିଲେ ମା କେ ଚିଆଁସି, ଲୁହ ପୁଛା କାନି ଧରି ମା। ମୋର୍ ଦୁଃଖ ଯଦି ତୋତେ ନି ଚାଲା, ମୋର୍ ମା ହେଲୁ କାଏଁ କରି? ଛୁଆ କାନ୍ଦୁଥିଲେ ମା କେ ଚିଆଁସି, ଲୁହ ପୁଛେ କାନି ଧରି ଗୋ। ମୋର୍ ଦୁଃଖ ଯଦି ତୋତେ ନି ଚାଲା, ମୋର୍ ମା ହେଲୁ କାଏଁ କରି? ବିପିନ ବାଲେ ଗନି ନଉଲି ଗୋ। ବିପିନ ବାଲେ ଗନି ନଉଲି ମା। ମୋର୍ ମା ସୁରେଶ୍ୱରୀ ଗୋ, ତୋର୍ ଗମ୍ଭୀରାରୁ ବାହାରି, ବାହାରି ମା। ଗମ୍ଭୀରାରୁ ବାହାରି, ବାହାରି। ମାତା ଆଦି ଶକ୍ତି ମାହେଶ୍ୱରୀ ଗୋ। ମାତା ଆଦି ଶକ୍ତି ସୁରେଶ୍ୱରୀ ମା। ତୋର୍ ଗମ୍ଭୀରାରୁ ବାହାରି, ବାହାରି ମା। ଗମ୍ଭୀରାରୁ ବାହାରି, ବାହାରି।